ܐܗܐ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ. ܕܪܫܢ ܐܕܝܘܡ ܝܠܗ ܩܪܝܢܐ ܕܣܕܪܐ ܪܒܝܥܝܐ. ܕܪܫܢ ܝܠܗ ܕܪܫܐ ܕ26، ܒܝܬ ܩܝܛܐ. ܐܕܝܐ ܒܩܪܚ ܢܝ ܒܝܬ ܩܝܛܐ، ܗܕܝ ܗܕܝ ܒܩܪܚ ܠܗ، ܒܠܒܝܢܝ ܬܕ ܡܦܪܡܚ ܠܗ. ܒܝܬ ܩܝܛܐ. ܐܘ ܕܦܪܡ، ܐܘ ܕܦܪܡ، ܠܐ ܐܡܪܚ ܕܐܦܪܡ، ܕܦܪܡ. ܐܝܬܘ ܡܚܪܐ ܘܦܠܚ ܒܚܕ ܡܢ ܡܟܬܒ̈ܐ ܕܩܛܢܐ ܒܡܕܝܢܬܐ. ܐܝ ܒܡܕܝܢܬܐ ܢܘܢ ܗܘܠܗ ܒܛܠܬܐ، ܒܟܬܒܐ ܒܣ ܠܐ ܩܪܝܐ. ܕܒܓܕܕ، ܕܒܓܕܕ. ܒܚܕ ܡܢ ܝܘܡܝ ܬܡܘܙ ܗܦܟ ܠܒܝܬܐ. ܘܚܕ ܦܪܟܚܐ. ܘܚܕ ܗܘ ܡܚܦܪ ܕܘܥܬܗ. ܡܚܦܪ ܕܘܥܬܗ. ܡܚܦܪ ܕܘܥܬܗ. ܐܡܪ ܠܦܪܡ، ܠܐ ܐܡܪܚ ܠܐܦܪܡ، ܠܦܪܡ. ܒܝܪ، ܐܝ ܐܝ، ܠܐ ܩܪܝܐ، ܝܥܢܝ ܒܪܘܢܝ. ܡܢܐ ܡܬܚܙܐ ܠܟ، ܡܬܚܙܐ ܠܟ. ܐܝ ܟܠܗ ܚܝܠܐ ܡܬܚܙܐ ܠܟ. ܐܢ ܗܘ ܕܢܐܙܠ ܘܢܥܒܪ ܝܪܚܐ ܒܕܘܟܬܐ ܕܘܐ ܠܐ ܣܢܝܩܝܢܢ. ܐܝ ܕܪܣܐ ܐܚܪܢܐ، ܚܕ ܫܘܢ ܩܪܐ ܠܗ ܠܝܟ ܡܠܙܕܝ، ܦܪܩ ܠܗ ܕܢܐ ܘܟܠܐ ܠܢ، ܗܪ ܕܝܐ ܩܡ ܟܡܠܢܗ، ܗܘܠܗ ܣܢܝܩܝܢܢ، ܠܐ ܩܪܚ ܠܗ ܣܢܝܩܝܢܢ. ܕܠܐ ܣܢܝܩܝܢܢ ܥܠ ܡܦܝܓܢܝܬܐ. ܡܦܝܕܚ ܛܪܦܐ، 176، ܡܦܝܕܚ ܛܪܦܐ. ܦܢܝ ܐܦܪܝܡ، ܠܘܝ ܕܝܢ ܬܗܘܐ ܗܕܐ. ܐܡܪ ܐܘܝ. ܐܝܢ ܒܝܪ، ܐܦ ܐܝ ܕܐܟܝ ܕܐܡܪܢܝ، ܐܝ ܠܐ ܩܪܝܐ، ܝܥܢܝ ܒܪܘܢܝ. ܐܬܝܘܬ ܦܣܣܐ، ܐܬܝܘܬ، ܗܐ ܗܘܠܗ ܒܛܠܬܐ، ܟܬܒܐ ܒܣ ܠܐ ܩܪܝܐ. ܐܬܝܘܬ، ܐܬܝܘܬ ܦܣܣܐ، ܒܘܛܠܢܐ ܡܬܚܐ ܕܝܪܚܐ. ܘܨܘܝܢܐ، ܐܦ ܚܕ ܐܠܦ ܗܘܠܗ ܒܛܠܬܐ، ܟܬܒܐ ܒܣ ܠܐ ܩܪܝܐ. ܘܨܘܝܢܐ ܕܘܝ ܢܐܙܠ ܟܠܢ ܐܟܚܕ. ܐܝ ܟܦ ܩܪܚ ܠܗ، ܒܣ ܚܝܪ ܠܐ ܩܪܚ ܠܗ، ܐܟܚܕ. ܠܒܝܬ ܩܝܛܐ ܕܫܩܠܒܐ. ܕܢܬܦܨܐ ܩܠܝܠ ܡܢ ܚܘܡܐ ܡܘܩܕܢܐ ܕܡܕܝܢܬܐ. ܐܦ ܐܝ ܢܘܢ ܟܡܐ ܓܗ̈ܐ ܝܘܚ ܐܡܝܪܐ ܠܗ. ܢܘܢ ܗܘܠܗ ܒܛܠܬܐ، ܒܟܬܒܐ ܒܣ ܠܐ ܩܪܝܐ. ܕܡܕܝܢܬܐ، ܠܐ ܐܡܪܚ ܕܡܕܝܢܬܐ، ܕܡܕܝܢܬܐ. ܒܣ ܓܘ جمع ܦܝܫܐ ܡܕܝܢܬܐ. ܘܡܢ ܕܫܡܥ ܐܦܪܝܡ ܠܗܢܐ ܛܒܐ. ܣܪܗܒ ܘܐܙܠ ܠܒܝܬ ܒܘܫܠܐ ܘܣܒܪ ܠܐܡܗ، ܠܐ ܐܡܪܚ ܠܐܡܗ، ܠܐܡܗ. ܘܠܐܚܘܬܗ، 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 ܠܐ ܐܡܪܚ ܠܐܚܘܬܗ، ܘܠܐܚܘܬܗ. ܘܟܠܗܘܢ، ܦܪܟܚܐ ܠܐ ܘܟܠܗܘܢ، ܘܟܠܗܘܢ ܫܪܝ، ܐܝ ܘܘ ܠܐ ܩܪܝܬܐ جمع ܝܠܗ، ܕܐܢ ܫܪܗܢ ܒܬ ܐܡܪܢ ܠܗ. ܪܘܙܝܢ ܘܩܥܝܢ، ܘܩܥܝܢ ܕܐܟܝ ܕܝܬܝ ܐܡܪܬ ܠܗ، ܐܝܡܢ ܚܙܐ ܠܢ ܝܘܕ، ܐܕܝ ܡܩܡܢ ܕܝ ܙܠܡܐ ܪܚܬܐ ܒܩܪܝܐ ܥܝܢ، ܩܥܝܢ. ܢܚܐ ܐܘܐ ܕܦܪܡ، ܠܐ ܐܡܪܚ ܕܐܦܪܡ، ܕܦܪܡ. ܘܡܚܕܐ ܐܬܛܝܘ، ܐܝ ܘܘ جمع ܝܠܗ ܠܐ ܩܪܚ ܠܗ، ܐܬܛܝܘ ܠܚܙܘܩܝܐ. ܘܬܪ ܬܪܝܢ ܝܘܡܝܢ ܐܙܠ، ܐܦ ܐܝ ܘܘ جمع ܝܠܗ، ܐܙܠ ܦܪܕܝܬܘܢ، ܦܪܕܝܬܘܢ. ܐܟܐ ܗܐ ܠܐ ܦܪܕܝܬܘܢ، ܦܪܕܝܬܘܢ ܐܝ ܗܐ ܠܐ ܩܪܚ، ܒܬ ܐܡܪܚ ܦܪܕܝܬܘܢ. ܕܝܠܢܝܬܐ، ܕܝܠܢܝܬܐ، ܠܐܪܒܝܠ، ܠܐ ܐܡܪܚ ܠܐܪܒܝܠ، ܠܐܪܒܝܠ. ܘܡܢ ܡܛܐ، ܐܝ ܘܘ جمع ܝܠܗ ܠܐ ܩܪܚ، ܒܬ ܐܡܪܚ ܡܛܐ. ܒܪܡܫܐ ܠܫܩܠܒܐ. ܐܟܐ ܠܐ ܝܠܗ ܟܪ، ܟܕ ܝܠܗ. ܟܕ. ܡܐ ܠܐ ܝܠܗ ܬܚܘܝܕ ܠܗ ܟܪ. ܐܝ ܠܐ ܝܠܗ، ܟܕ ܝܠܗ، ܓܘ طبع ܝܠܗ ܚܠܛܐ ܝܕܝܕܐ. ܟܡܐ ܓܗ̈ܐ ܝܠܗ ܝܕܝܕܐ ܠܐ ܝܢܝ ܗܕܟܐ. ܚܕ ܡܛܐ ܠܫܩܠܒܐ، ܓܗ ܚܙܐ ܠܝ ܟܒ ܚܙܝܢܗ. ܐܝ ܗܘܠܗ ܐܟܠ. ܟܕ ܕܚܙܐ ܠܗܘܢ، ܐܦ ܐܝ ܘܘ ܠܐ ܩܪܝܐ. ܕܚܙܐ ܠܗܘܢ، ܕܝܠܠܐܝܬ، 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 ܒܝܬܐ ܕܡܥܬܕ، ܕܡܥܬܕ ܒܟܠ ܣܢܝܩܘܬܐ ܕܚܝ̈ܐ، ܣܢܝܩܘܬܐ ܕܚܝ̈ܐ. ܘܠܡܚܪ ܟܕ ܐܬܥܝܪ، ܐܝ ܘܘ ܠܩܪܝܐ. ܘܠܡܚܪ ܟܕ ܐܬܥܝܪ، ܐܝ ܘܘ ܠܩܪܝܐ ܓܡܥܐ ܝܠܗ. ܚܙܐ ܫܫܠܬܐ ܕܛܘܪ̈ܐ ܪ̈ܡܐ ܕܡܚܠܝܢ ܒܬܠܓܐ. ܘܐܝܠܢ̈ܐ ܕܛܥܝܢܝܢ ܙܢܝܢ ܙܢܝܢ ܕܦܐܪ̈ܐ. ܘܬܪ ܥܪܝܬܐ ܐܙܠ، ܐܝ ܘܘ ܓܡܥܐ ܝܠܗ، ܐܙܠ ܟܠܗܘܢ ܠܦܘܪܓܝܐ ܘܚܙܐ، ܐܦ ܐܝ ܘܘ ܓܡܥܐ ܝܠܗ ܠܐ ܩܪܝܐ، ܬܦ̈ܐ ܘܥܝܢܬ̈ܐ ܘܡܒܘܥ̈ܐ. ܕܡܢܗܘܢ ܪܕܝܢ ܡܝ̈ܐ ܫܦܝܥ̈ܐ ܘܩܪܝܪ̈ܐ ܘܨܠܝܠ̈ܐ. ܘܗܠܟ، ܐܦ ܐܝ ܘܘ ܓܡܥܐ ܝܠܗ ܠܐ ܩܪܝܐ، ܬܠܬ ܫܥܝܢ ܒܝܢܬ ܓܢ̈ܐ ܘܦܪܕܝܣܐ، ܓܢ̈ܐ ܘܦܪܕܝܣܐ. ܘܠܐ ܐܪܓܫ، ܘܘ ܓܡܥܐ ܝܠܗ، ܒܠܘܬܐ ܡܕܡ، ܒܠܘܬܐ ܡܕܡ. ܘܦܠܐ، ܠܐ ܐܡܪܚ ܐܦܠܐ، ܘܦܠܐ ܒܚܘܡܐ. ܘܪܚܬ ܡܐܟܘܠܬܐ ܠܘܬܗܘܢ ܣܚܝܘܬ ܡܢ ܝܘܡ ܠܝܘܡ، ܟܕ ܡܬܒܣܡܝܢ ܒܚܙܝܬܐ ܕܗܘ ܐܬܪܐ ܫܦܝܪܐ، ܘܡܬܒܩܢ ܒܘܪ̈ܝܬܐ، ܒܘܪ̈ܝܬܐ، ܘܝܬܪܝܢ ܡܢ ܡܘܙܚܐ ܕܐܪ، ܠܐ ܐܡܪܚ ܕܐܪ، ܕܐܡܪܚ ܕܐܪ ܘܫܦܝܘܬܗ. ܝܥܢܝ ܡܦܝܕܚ ܘܪܩܐ، ܚܕ ܘܪܩܐ ܐܚܪܢܐ ܝܠܗ، ܡܦܝܕܚ ܘܪܩܐ. ܥܒܪ ܝܪܚܐ ܗܢܐ ܐܝܟ ܚܠܡܐ ܗܢܝܐܐ. ܘܗܦܟ، ܐܦ ܐܝ ܘܘ ܕܟܘܢܫܐ ܝܠܗ ܓܡܥܐ ܝܠܗ، ܟܠܗܘܢ ܠܒܓܕܕ، ܟܕ ܡܘܕܝܢ ܠܐܠܗܐ، ܠܐ ܐܡܪܚ ܠܐܠܗܐ، ܠܐܠܗܐ. ܕܝܗܒܠܗܘܢ، ܕܝܗܒܠܗܘܢ، ܐܝ ܗܐ ܗܘܠܗ ܒܛܠܬܐ، ܕܝܗܒܠܗܘܢ، ܕܝܗܒܠܗܘܢ ܗܕܐ ܐܦܬܐ ܕܘܐ ܢܚܬܘܢ، ܢܚܬܘܢ ܚܘܠܡܢܗܘܢ ܠܡܦܠܚ ܥܦܝܦܐܝܬ ܠܝܘܬܪܢ ܓܘܐ ܘܠܒܢܝܢ ܡܬܐ، ܘܠܒܢܝܢ ܡܬܐ. ܕܝܐ ܡܢܗܪܢ ܠܘܟܘܢ. ܒܝܬ ܩܝܛܐ ܝܥܢܝ مصيف. مصيف ܐܝܟܐ ܐܝܬܠܢܝ؟ ܓܘ شمال ܐܝܬܠܢܝ مصيف. مصيف، ܐܝܬܠܢܝ مصيف، ܚܙܢܐ ܒܣ ܕܐܢܝ مصيف ܝܠܗ. ܒܝܬ ܩܝܛܐ ܝܥܢܝ مصيف. ܗܘܠ ܡܪܐ ܐܘ ܕܦܪܡ ܐܝܬ ܗܘ ܡܚܪܐ ܘܦܠܚ ܗܘܐ ܒܚܕ ܡܢ ܡܟܬܒ̈ܐ ܕܩܛܥܐ ܕܡܕܝܢܬܐ ܕܒܓܕܕ. ܒܒܐ ܕܐܦܪܝܡ ܝܗܘܐ مهندس، ܡܚܪܐ ܝܥܢܝ مهندس. ܘܦܠܚ ܒܚܕ ܡܢ ܡܟܬܒ̈ܐ، ܦܠܚ ܒܚܕ ܡܢ مكاتب ܕܩܛܥܐ، ܝܥܢܝ ܕمركز، ܕܡܕܝܢܬܐ ܕܒܓܕܕ، ܡܕܝܢܬܐ ܕܒܓܕܕ، مركز ܕܡܕܝܢܬܐ ܕܒܓܕܕ. ܒܚܕ ܡܢ ܝܘܡܝ ܬܡܘܙ، ܒܚܕ ܡܢ ܝܘܡܢ̈ܐ ܕܬܡܘܙ، ܬܡܘܙ ܝܪܚܐ ܕ7 ܕܝܗܘܐ ܚܘܡܐ. ܗܦܟ ܠܒܝܬܐ، ܕܥܪ ܠܒܝܬܐ، ܡܢܝ؟ ܒܒܐ ܕܐܦܪܝܡ ܕܥܪ ܠܒܝܬܐ. ܘܚܕ ܗܘ ܡܚܦܪ ܕܥܬܐ، ܟܕ ܗܘ ܡܫܝܐ ܕܝܬܐ، ܡܬܡܘܙ ܕܝܬܐ، ܡܫܝܐ ܕܝܬܐ، ܡܬܡܘܙ ܕܝܬܐ. ܐܡܪ ܠܐܦܪܝܡ، ܐܡܪ ܩܐ ܐܦܪܝܡ. ܝܥܢܝ ܐܝܢܝ ܒܒܐ ܕܐܦܪܝܡ ܐܡܪ ܩܐ ܐܦܪܝܡ: ܒܪ ܒܪܘܢܝ، ܡܢܐ ܡܬܚܙܐ ܠܟ ܐܢ ܗܘܕ ܢܐܙܠ ܘܢܥܒܪ ܝܪܚܐ ܒܕܘܟܬܐ ܕܘܐ ܠܐ ܣܢܝܩܝܢܢ ܥܠ ܦܝܚܢܝܬܐ. ܟܠܗ ܡܢ ܗܐ ܒܩܪܝܢ، ܒܣ ܗܝܕܝ ܗܕܝ ܡܫܪܗܢ ܠܘܟܘܢ. ܡܢܐ ܡܬܚܙܐ ܠܟ، ܡܐ ܒܚܙܝܐ، ܕܐܟܝ ܕܚܙܝܐ، ܡܐ ܝܠܗ رأي ܕܝܘܟ مثلا، ܬܢ ܡܐ ܝܠܗ رأي ܕܝܘܟ. ܐܢ ܗܘܕ ܢܐܙܠ، ܩܕ ܐܢ ܐܙܚܢܝ ܘܢܥܒܪ ܝܪܚܐ، ܡܘܪܚ ܠܐܘܐ ܝܪܚܐ، ܒܕܘܟܬܐ ܕܘܐ ܠܐ ܣܢܝܩܝܢܢ، ܒܗܝ ܕܘܟܬܐ ܕܠܐ ܗܘܚ ܣܢܝܩܐ ܥܠ ܦܝܚܢܝܬܐ، ܥܠ مبردة. ܐܘܐ ܒܒܐ ܕܐܦܪܝܡ ܐܡܪ ܩܐ ܐܦܪܝܡ: ܡܐ ܝܠܗ رأي ܕܝܘܟ، ܐܢ ܐܘܐ ܝܪܚܐ ܐܙܚܢܝ ܠܚܕ ܕܘܟܐ ܕܠܐ ܗܘܚܢܝ ܣܢܝܩܐ ܠمبردة. ܡܐ ܡܓܘܒ ܠܗ ܐܦܪܝܡ؟ ܦܢܝ ܐܦܪܝܡ، ܠܘܝܕܝܢ، يا ريت، ܚܙܝ، ܐܡܪ ܚܙܝ، ܐܬܝܐ ܥܕܢܐ، يا ريت ܬܗܘܐ ܗܕܐ ܗܘܝܐ ܐܘ ܡܢܕܝ، ܝܥܢܝ ܩܕ ܐܙܚܢܝ. ܐܡܪ ܗܘ، ܐܡܪ ܒܒܐ ܕܝܗ: ܐܝܢ ܒܪ، ܗܐ ܒܪܘܢܝ، ܐܬܝܘܬ ܦܣܣܐ، ܒܬ ܝܗܒܝ ܠܝ إجازة، ܦܣܣܐ ܝܥܢܝ إجازة، ܒܛܠܢܐ ܕܥܛܠܐ، ܡܬܚܐ ܕܝܪܚܐ ܒܝܗܒܝ ܠܝ. ܐܝܓܙܐ ܚܕ ܝܪܚܐ، ܡܬܚܐ ܕܚܕ ܝܪܚܐ، ܘܨܒܝܢܐ ܕܘܝ ܢܐܙܠ ܟܠܢ ܠܐܟܐ ܠܒܝܬ ܩܝܛܐ. ܗܠ ܡܪܐ ܒܣܡܐ ܠܝ، ܩܕ ܐܙܠܢ ܟܠܢ ܡܘܚܕܕܐ ܠܒܝܬ ܩܝܛܐ، ܝܥܢܝ ܕܐܙܠܢ المصيف، ܝܥܢܝ ܩܝܛܐ، ܒܝܬ ܩܝܛܐ ܕܫܩܠܒܐ. ܫܩܠܒܐ ܕܝܠܗ ܟܣ ܐܪܒܝܠ، ܕܐܙܠܢ المصيف ܕܐܪܒܝܠ. ܕܢ ܕܦܨܐ ܩܠܝܠ ܡܢ ܚܘܒܐ، ܡܦܚܠܬܐ، ܡܢ ܚܘܡܐ ܡܘܩܕܢܐ ܕܡܕܝܢܬܐ. ܩܕ ܦܪܩܚ ܢܝ ܚܕܟܐ ܡܢ ܚܘܡܐ ܡܩܝܕܢܐ ܕܡܕܝܢܬܐ. ܝܥܢܝ ܒܓܕܕ ܗܕܟ ܕܝܠܗ ܚܘܡܐ ܚܕܟܐ ܕܦܪܩܚ ܡܢ ܕܝ ܕܐܙܠܚ ܚܕ ܕܘܟܐ ܦܝܘܚܬܐ. ܘܚܠܨܚ ܢܝ ܡܢ ܕمبرد ܘܣܦܠܝܬܬ̈ܐ ܘܦܢܟ ܘܐܢܐ ܡܢܕܝܢ̈ܐ. ܘܡܢ ܕܫܡܥ ܐܦܪܝܡ ܠܗܢܐ ܛܒܐ، ܐܝܡܢ ܕܫܡܥ ܠܗ ܐܦܪܝܡ ܠܐܘܐ ܚܒܪܐ، ܣܪܗ ܘܙܠ ܠܒܝܬ ܒܘܫܠܐ. ܣܪܗ، ܥܪܩ ܠܗ ܘܙܠ ܠܗ ܠمطبخ، ܘܣܒܪ ܠܡܗ، ܡܫܚܕ ܠܗ ܠܝܡܗ ܘܠܐܚܘܬܗ، ܝܥܢܝ ܐܚܘܢܘ̈ܬܗ، ܐܚܘܢܘ̈ܬܗ ܘܚܬܘ̈ܬܗ ܐܡܪܗ ܠܐܚܘܬܗ. ܘܟܠܗܘܢ ܫܪܝ ܪܘܙܝܢ، ܟܠܗ ܡܫܘܪܐ ܠܗ ܚܕܐ ܠܗ، ܟܠܗ ܡܫܘܪܐ ܠܗ ܚܕܝܐ، ܚܕܐ ܠܗ ܪܒܐ، ܘܩܥܢ ܘܨܪܚ ܠܗ، ܡܬ ܚܕܐ ܠܗ ܩܡ ܠܗ ܚܕܝܐ ܘܨܪܚܐ. ܢܚܐ ܐܒܐ ܕܐܦܪܝܡ، ܚܝܐ ܒܒܐ ܕܐܦܪܝܡ، ܘܡܚܕܐ ܕܛܝܐ ܘܠܚܙܩܝܐ. ܗܪ ܒܗܝ ܥܕܢܐ ܡܗܘܕܪܗ ܩܐ ܣܦܪܐ، ܚܙܚ ܣܢܝܩܐ ܕܡܐ ܡܢܕܝ ܒܠܝ ܡܢܕܝܢ̈ܐ ܐܙܠܝ ܣܦܪܐ ܓܠ ܘܡܢܕܝ ܘܚܙܚ ܡܐ. ܒܬܪ ܬܪܝܢ ܝܘܡܢ̈ܐ، ܒܬܪ ܬܪܝ ܝܘܡܢ̈ܐ، ܐܙܠ ܒܪܕܝܬܘܢ ܕܝܠܗ ܢܝܬܐ، ܚܫ ܠܗ ܒܐܬܢܒܝܠ خاص، خاص ܕܝܗ ܕܒܝܬܐ. ܫܩܠ ܠܗ ܐܬܢܒܝܠ ܕܓܢܗ، ܣܩ ܠܗ ܠܐܪܒܝܠ، ܕܝܠܗ ܢܝܬܐ ܠܐܪܒܝܠ، ܣܩ ܠܗ ܠܐܪܒܝܠ. ܘܡܢܗ ܡܛܐ ܒܪܡܫܐ ܠܫܩܠܒܐ، ܘܡܢܗ ܕܝܗ ܣܩ ܠܗ ܗܫ ܥܨܪܬܐ ܡܛܐ ܠܗ ܠܫܩܠܒܐ، مصيف ܫܩܠܒܐ. ܟܕ ܕܚܙܐ ܠܗܘܢ، ܟܕ ܕܚܙܐ ܠܗ ܕܠܝܠܐܝܬ، ܝܥܢܝ ܡܓܠܕܘܬܐ، ܟܕ ܕܚܙܐ ܠܗ ܡܓܠܕܘܬܐ، ܒܝܬܐ، ܚܕ ܒܝܬܐ، ܕܡܥܬܕ ܒܟܠ ܣܢܝܩܘܬܐ ܕܚܝ̈ܐ، ܕܡܐܬܬ ܒܟܠ ܣܢܝܩܘܬܐ ܕܚܝ̈ܐ، ܕܚܝܝ ܗܘܐ ܬܡܐ، ܟܠܗ ܡܐ ܡܢܕܝ ܗܘܐ، ܡܢ ܐܝܬ ܗܘܐ ܠܗ مطبخ، ܐܝܬ ܗܘܐ ܠܗ ܐܡܢ̈ܐ، ܐܝܬ ܗܘܐ ܠܗ حمام، ܐܝܬ ܗܘܐ ܠܗ ܗܢܐ ܕܘܟܬܐ ܕܕܡܟܐ، ܘܟܠ ܡܢܕܝ ܐܝܬ ܗܘܐ ܠܗ، ܝܥܢܝ مؤثثة، ܘܟܠ ܡܢܕܝ ܐܝܬ ܗܘܐ ܓܘ ܕܝܗ. ܒܣ ܐܢܝ ܡܐ ܒܬ ܥܒܕܝ، ܒܫܩܠܝ ܗܘܐ ܚܠܐ، ܒܫܠܝ ܗܘܐ ܠܗ ܚܠܐ ܘܐܟܠܝ ܗܘܐ، ܬܡܐ ܕܐܟܠܝ ܗܘܐ، مطاعم ܕܐܟܠܝ ܗܘܐ، ܚܙܐ ܡܐ ܡܢܕܝ، ܟܠ ܡܢܕܝ ܐܝܬ ܗܘܐ ܠܗ. ܘܠܡܚܪ ܟܕ ܐܬܪܥܝ، ܘܕܡܟ ܠܗ ܐܝܡܢ ܕܪܥܫ ܠܗ، ܘܠܡܚܪ، ܝܥܢܝ ܕܡܟ ܠܗ، ܐܝܡܢ ܕܪܥܫ ܠܗ، ܚܙܐ ܫܫܠܬܐ ܕܛܘܪ̈ܐ ܪܡܐ ܕܡܚܠܝܢ ܬܠܓܐ. ܚܙܐ ܠܗ ܫܫܠܬܐ ܕܛܘܪܐ ܒܪܫ ܛܘܪ̈ܢܐ ܪܡܐ ܕܡܚܠܝܢ ܬܠܓܐ، ܕܝܗܘܐ ܡܠܝܐ ܬܠܓܐ، ܡܩܪܘܚ ܡܬܠܓܐ، ܕܝܗܘܐ ܡܩܪܘܚ ܡܬܠܓܐ. ܘܐܝܠܢ̈ܐ ܕܛܥܝܢ̈ܐ ܙܢܝܢ ܙܢܝܢ ܕܦܐܪ̈ܐ، ܘܐܝܠܢ̈ܐ ܕܝܗܘܐ ܛܥܝܢ̈ܐ أنواع وأشكال ܕܦܐܪ̈ܐ. ܒܬܪ ܥܪܝܬܐ، ܒܬܪ ܛܥܡܬܐ، ܦܛܪܬܐ ܛܥܡܬܐ، ܐܙܠ ܟܠܗܘܢ ܠܦܘܪܓܝܐ، ܙܠ ܠܗ ܟܠܗ ܠܦܘܪܓܝܐ. ܝܥܢܝ ܐܦܪܝܡ ܘܒܒܐ ܕܝܗ ܘܝܡܐ ܕܝܗ ܘܐܚܘܢܘ̈ܬܐ ܕܝܗ ܟܠܗ ܚܫ ܠܗ ܠܣܦܪܐ. ܘܚܙܐ ܬܦ̈ܐ ܘܥܝܢܬ̈ܐ ܘܡܒܘܥ̈ܐ، ܚܙܐ ܠܗ ܫܩܝܬ̈ܐ ܘܥܝܢܬ̈ܐ ܘܢܒܘܥ̈ܐ ܕܡܝ̈ܐ، ܐܢܐ ܫܩܝܬ̈ܐ ܕܡܝ̈ܐ ܘܢܒܘܥ̈ܐ ܕܡܝ̈ܐ ܚܕ، ܡܢ ܗܘܢ ܪܕܢ ܕܡܢܗ ܓܪܝܐ ܡܝ̈ܐ ܫܦܝܥ̈ܐ، ܡܢܗ ܒܨܠܝܐ ܡܢ ܕܐܢܐ ܥܝܢܬ̈ܐ ܕܝܗܘܐ ܨܠܝܐ ܡܝ̈ܐ ܨܦܝ̈ܐ. ܘܩܪܝܪ̈ܐ ܘܨܠܝ ܠܗ، ܘܩܪܝܪ̈ܐ ܘܨܦܝ̈ܐ، ܘܨܠܝ ܠܗ ܘܨܦܝ̈ܐ. ܘܗܠܟ ܬܠܬ ܫܥ̈ܐ، ܗܘܐ ܠܗ ܓܘܓܐ 3 ܣܥܬ̈ܐ، ܒܝܢܬ ܓܢܐ ܘܦܪܕܝܣܐ، ما بين ܓܢܐ ܘܦܪܕܝܣܐ، ܗܘܐ ܓܘܓܐ ܗܕܝܩܢܐ ܘܦܪܕܝܣܐ. ܘܠܐ ܐܪܓܫ ܒܠܘܬܐ ܡܕܡ، ܠܐ ܪܥܫ ܠܗ ܟܘ ܟܚܐ ܠܐ ܪܥܫ ܠܗ، ܝܥܢܝ ܠܐ ܟܚ ܠܗ ܐܒܕ، ܡܬܐ ܒܣܡ ܠܗ ܠܐ ܟܚ ܠܗ. ܘܐܦܠܐ ܒܚܘܡܐ، ܐܦܠܐ ܒܚܘܡܐ ܠܐ ܪܥܫ ܠܗ. ܘܪܓܬ ܡܐܟܘܠܬܐ، ܝܥܢܝ ܠܒܝ ܠܐ ܙܠ ܠܝ ܚܠܐ، ܠܒܝ ܝܥܢܝ شهية ܕܝܝ، ܪܓܬ ܡܐܟܘܠܬܐ ܠܘܬ ܣܚܝܘܬ ܡܢ ܝܘܡ، ܘܟܣܐ ܐܝܟܠܐ، ܐܝ شهية ܕܝܝ ܦܬܚ ܠܗ، ܟܣܐ ܐܝܟܠܐ ܙܝܕܐ ܗܘܐ ܝܘܡܐ ܩܐ ܝܘܡܐ، ܒܘܫ ܠܒܝ ܙܝܕܐ ܗܘܐ ܠܐܝܟܠܐ، ܡܬܝ ܒܣܡܐ ܗܘܐ ܠܗ، ܠܒܝ ܙܝܕܐ ܗܘܐ ܠܐܝܟܠܐ. ܟܕ ܡܬܒܣܡܝܢ ܒܚܙܝܬܐ، ܟܕ ܗܘܐ ܡܒܣܘܡܐ ܒܗܝ ܚܙܝܬܐ ܕܗܘ ܐܬܪܐ ܫܦܝܪܐ، ܕܐܘܐ ܐܬܪܐ ܕܝܗܘܐ ܪܒܐ ܫܦܝܪܐ ܫܛܪܢܐ. ܘܡܬܒܩܢ ܒܘܪܝܬܐ، ܘܝܗܘܐ ܒܚܝܪܐ مخلوقات، ܐܢ مخلوقات ܕܬܡܐ طير، ܐܢܐ ܡܢܕܝܢ̈ܐ ܒܚܝܪܐ ܒܗܝ. ܘܝܬܪܢ، ܝܥܒܕܝ ܝܘܬܪܢܐ ܡܢ ܡܘܙܚܐ، ܡܢ ܗܘܐ ܡܘܙܚܐ، ܝܥܢܝ ܕܐܟܝ ܐܡܪܝ، ܠܐ ܩܪܝܪܐ ܘܠܐ ܚܡܝܡܐ ܐܡܪܝ ܡܘܙܚܐ، ܝܥܢܝ ܕܝܗܘܐ معتدلة ܝܗܘܐ، ܕܐܗܐ ܐܪܕ ܗܘܐ ܘܫܦܝܘܬܐ ܘܨܦܝܘܬܐ. ܐܝܐ ܝܠܗ ܡܥܢܝܐ ܕܒܝܬ ܩܝܛܐ ܝܥܢܝ ܡܨܠܝܦ. ܠܐ ܝܢܝ ܡܨܠܝܦܐ ܚܝܫܐ، ܡܨܠܝܦ ܫܩܠܒܐ ܚܝܫܐ. ܐܟܠ ܡܪܐ ܥܒܪ ܝܪܚܐ ܗܢܐ، ܥܒܪ ܐܘܐ ܝܪܚܐ، ܐܝܟ ܚܠܡܐ ܗܢܝܐ، ܡܐܟ ܚܠܡܐ ܒܣܝܡܐ. ܝܥܢܝ ܕܐܟ ܕܝܓܗ ܐܢܫܐ ܕܡ ܚܙܚ ܚܠܡܐ ܒܣܝܡܐ ܗܕܟ ܐܘ ܝܪܚܐ ܥܒܪ، ܠܐ ܝܕܥ ܠܗ ܡܐ ܥܕܢܐ ܦܪܩ ܠܗ ܐܘ ܝܪܚܐ. ܠܐ ܝܕܥ ܠܗ ܡܐ ܥܕܢܐ ܦܪܩ ܠܗ، ܡܬܐ ܒܣܝܡܐ ܡܬܐ ܒܣܡܐ ܠܗ. ܘܗܦܟ ܟܠܗܘܢ ܠܒܓܕܕ، ܕܥܪܗ ܟܠܗ ܡܘܚܕܕ ܚܕ ܓܗܐ ܐܚܪܬܐ ܠܒܓܕܕ. ܟܕ ܡܘܕܝܢ ܠܐܠܗܐ، ܟܕ ܗܘܐ ܫܟܪܐ ܠܐܠܗܐ، ܕܝܗܒܠܗܘܢ ܗܕܐ ܐܦܬܬܐ ܕܝܗܒܠ ܠܗ ܐܝܐ ܦܘܪܣܐ ܕܗܘܐ ܢܬܚܕܬܘܢ ܩܕ ܡܚܩܩܝ ܠܗ ܚܕ ܓܗܐ ܐܚܪܬܐ، ܢܬܚܕܬܘܢ ܩܕ ܡܚܩܩܝ ܠܗ ܚܕ ܓܗܐ ܐܚܪܬܐ، ܝܥܢܝ ܚܕ ܓܗܐ ܐܚܪܬܐ ܩܕ ܐܙܠܝ ܙܝܪܝ ܠܗ ܚܕ ܓܗܐ ܐܚܪܬܐ، ܡܚܩܩܝ ܠܗ ܚܘܠܡܢܗܘܢ، ܩܕ ܡܚܩܩܝ ܚܘܠܡܢܝܗܝ ܠܡܦܠܚ ܩܐ ܦܠܚܐ ܥܦܝܦܐܝܬ، ܝܥܢܝ أضعاف، ܠܝܘܬܪܢ ܓܘܗ، ܩܐ فائدة ܓܘܢܝܬܐ عام، ܘܠܒܢܝܢ ܡܬܐ، ܩܐ ܒܢܝܬܐ ܕܡܠܬ، ܩܐ ܒܢܝܬܐ ܕܐܬܪܐ. ܗܘܠ ܐܟ ܗܘܠ ܡܘܒܝܢܐ ܝܠܗ ܚܘܪܬܐ ܝܠܗ ܘܪܕܐ، ܣܡܘܩܘ، ܙܪܕܘ، بنفسجي، ܟܠ أشكال وأنواع ܓܘܗ ܕܝܗ. ܕܝܗ ܡܦܩܢܚ ܕܘܪܫܐ ܕܝܗ. ܕܝܗ ܐܝܬܠܢ ܕܘܪܫܐ. ܕܘܪܫܐ. ܚܙܐ ܡܐ ܝܠܗ ܡܪܐ ܕܘܪܫܐ. ܐܠܦ. ܐܠܦ. ܡܢܐ ܐܝܬܘܗܝ ܗܘܐ ܕܐܦܪܝܡ ܘܐܝܟܐ ܦܠܚ؟ ܡܘܕܝ ܗܘܐ ܗܘܐ ܒܒܐ ܕܐܦܪܝܡ، ܐܝܟܐ ܦܠܚ ܗܘܐ؟ ܝܥܢܝ وظيفة ܕܝܗ ܡܘܕܝ ܗܘܐ؟ ܘܐܝܟܐ ܦܠܚ ܗܘܐ؟ ܐܝܟܐ ܦܠܚ ܗܘܐ ܒܗܘ وظيفة ܕܝܗ؟ ܐܘ ܐܝܬܘܗܝ ܡܚܪܐ، ܒܒܐ ܝܗܘܐ ܗܘܐ مهندس. ܐܘ ܐܝܬܘܗܝ ܗܘܐ ܡܚܪܐ، ܝܥܢܝ مهندس. ܡܚܪܐ، ܒܒܐ ܕܝܗ مهندس ܝܗܘܐ. ܐܝܟܐ ܦܠܚ ܗܘܐ؟ ܦܠܚ ܗܘܐ ܒܚܕ ܡܢ ܡܟܬܒ̈ܐ، ܘܦܠܚ ܗܘܐ، ܗܘܠ ܡܪܐ ܐܝܟܐ ܦܠܚ ܗܘܐ، ܫܓܪܐ ܟܦܝܐ ܡܠܚ ܠܗ. ܘܦܠܚ ܗܘܐ ܒܚܕ ܡܢ ܡܟܬܒ̈ܐ، ܡܟܬܒ̈ܐ، ܝܥܢܝ مكاتب، ܒܚܕ ܡܢ ܡܟܬܒ̈ܐ ܕܩܘܛܢܐ، مركز، ܕܩܘܛܢܐ، ܕܩܘܛܢܐ ܒܡܕܝܢܬܐ ܕܒܓܕܕ. ܒܡܕܝܢܬܐ، ܐܟܠ ܕܘܟܬܐ ܡܟܡܠܢ ܐܟܐ. ܒܡܕܝܢܬܐ ܕܒܓܕܕ. ܕܒܓܕܕ. ܐܝܟܐ؟ ܡܐ ܐܟܠ ܡܪܐ ܡܢܐ ܐܝܬܘܗܝ ܗܘܐ ܕܐܦܪܝܡ ܘܐܝܟܐ ܦܠܚ ܗܘܐ؟ ܐܟܠ ܡܪܐ ܐܘ ܐܝܬܘܗܝ ܡܚܪܐ، ܘܦܠܚ ܗܘܐ ܒܚܕ ܡܢ ܡܟܬܒ̈ܐ ܕܩܘܛܢܐ ܒܡܕܝܢܬܐ ܕܒܓܕܕ، ܝܥܢܝ مركز ܡܕܝܢܬܐ ܕܒܓܕܕ. ܡܢܐ ܐܡܪ ܠܒܪܗ ܐܦܪܝܡ؟ ܡܐ ܐܡܪܗ؟ لك أخذت ܒܝܬ. ܡܐ ܐܡܪ ܒܒܐ ܕܐܦܪܝܡ ܠܒܪܘܢ، ܩܐ ܒܪܘܢ ܐܦܪܝܡ؟ ܡܢܐ ܐܡܪ ܠܒܪܗ ܕܐܦܪܝܡ؟ ܐܟܐ ܦܝ ܚܕ ܫܝ ܪܚܬܐ ܝܠܗ. ܡܢܐ ܐܡܪ، ܡܢܐ ܡܬܚܙܐ ܠܟ ܕܢܗܘܕ ܢܐܙܠ ܢܥܒܪ ܝܪܚܐ ܒܕܘܟܬܐ ܕܗܘܐ ܠܐ ܣܢܝܩܝܢܢ ܥܠ ܦܝܚܢܝܬܐ. ܐܝܐ ܐܟܐ ܒܟܬܒܚ ܠܗ ܒܣ ܠܐ ܟܠ ܚܠܝܠܐ ܗܢܐ ܕܠܐ ܦܝܬܐ ܒܣ ܝܕܥܝܬܘܢ ܡܐ ܡܢܕܝ ܝܠܗ. ܐܟܐ ܡܐ، ܡܢܐ ܡܬܚܙܐ ܠܟ، ܐܡܪ ܛܠܕܝ ܛܐ ܐܦܪܝܡ، ܒܒܐ ܕܐܦܪܝܡ. ܡܢܐ ܕܐܟܝ ܬܚܙܝܐ؟ ܡܢܐ، ܡܐ ܠܪܥܝ ܕܝܘܟ ܝܥܢܝ. ܡܢܐ ܡܬܚܙܐ ܠܟ. ܡܬܚܙܐ ܠܟ. ܡܐ ܠܪܥܝ ܕܝܘܟ، ܡܢܐ ܡܬܚܙܐ ܠܟ. ܐܢ ܗܘܝܐ، ܐܢ ܗܘ. ܡܢܐ ܡܬܚܙܐ ܠܟ، ܐܢ ܗܘ ܕܢܐܙܠ، ܩܕ ܐܙܠܚ ܗܢܝ. ܢܐܙܠ ܘܢܥܒܪ، ܘܢܥܒܪ. ܘܢܥܒܪ، ܘܢܥܒܪ. ܝܪܚܐ، ܡܘܠܐ ܗܢܝ. ܝܪܚܐ. ܒܕܘܟܬܐ، ܒܕܘܟܬܐ ܕܠܐ ܣܢܝܩܝܢܢ. ܐܟܐ ܕܠܬ. ܕܠܐ ܣܢܝܩܝܢ. ܐܝ ܚܝܛ ܘܐܡܝܪܐ ܠܗ ܒܛܠܬܐ ܣܢܝܩܝܢ. ܥܠ ܡܦܝܚܢܝ، ܬܠܬ ܕܘܟܬܐ ܒܬ ܐܬܚ ܠܐܟܐ. ܥܠ ܡܦܝܚܢܝܬܐ. ܡܦܝܚܢܝܬܐ، ܡܦܝܚܢܝܬܐ، ܝܥܢܝ المبردة. ܐܡܪܐ ܡܢܝ ܡܬܚܙܐ ܠܟ ܐܢ ܕܢܙܠ ܘܢܥܒܪ ܝܪܚܐ ܒܕܘܟܬܐ ܕܠܐ ܣܢܝܩܝܢ ܥܠ ܡܦܝܚܢܝܬܐ. ܕܐܗܐ ܙܢܝ ܓܡܠ. ܓܡܠ. ܠܐ ܝܢܐ ܒܝܬ ܩܝܛܐ ܐܙܠ، ܠܐ ܝܢܐ ܒܝܬ ܩܝܛܐ ܐܙܠܝ. ܠܒܝܬ ܩܝܛܐ ܫܩܠܒܐ. ܠܒܝܬ ܩܝܛܐ، ܝܥܢܝ مصيف. ܠܒܝܬ ܩܝܛܐ ܫܩܠܒܐ، مصيف ܫܩܠܒܐ. ܠܒܝܬ ܩܝܛܐ ܕܫܩܠܒܐ. ܠܒܝܬ ܩܝܛܐ ܕܫܩܠܒܐ. ܠܐ ܝܢܐ مصيف ܙܠܝ، ܠܒܝܬ ܩܝܛܐ ܕܫܩܠܒܐ. ܐܟܐ، ܗܘܠ ܡܪܐ ܡܢܝ ܚܙܐ ܬܡܢ. ܕܠܬ. ܡܢܝ ܚܙܐ ܬܡܢ، ܚܙܐ ܫܫܠܬܐ، ܚܙܐ ܠܗ ܫܫܠܬܐ. ܚܙܐ، ܘܘ ܠܩܪܝܐ، ܫܫܠܬܐ، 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 ܫܫܠܬܐ. ܚܙܐ ܫܫܠܬܐ ܕܛܘܪ̈ܐ. ܛܘܪ̈ܐ. ܕܐܟܝ ܝܗܘܐ ܪܡܐ، ܐܢ ܛܘܪ̈ܐ ܪܡܐ. ܪܡܐ. ܡܚܠܠܝܢ. ܡܚܠܠܝܢ. ܡܚܠܠܝܢ ܒܬܠܓܐ. ܬܠܓܐ. ܡܢܝ ܚܙܐ؟ ܡܢܝ ܚܙܐ ܬܡܢ؟ ܚܙܐ ܫܫܠܬܐ ܕܛܘܪ̈ܐ ܪܡܐ ܡܚܠܠܝܢ ܒܬܠܓܐ. ܗܘܠ ܦܝܫܐ ܠܢ ܚܕܐ ܚܪܬܐ. ܗܐ. ܗܐ. ܦܘܢܝܐ ܕܝܗ ܐܪ ܐܟܐ ܒܟܬܒܐ ܠܗ ܗܐ. ܟܡܐ ܙܒܢܐ ܥܒܪ ܒܒܝܬ ܩܝܛܐ ܗܘ؟ ܟܡܐ ܙܒܢܐ ܗܘܐ ܠܗ ܓܘ ܕܐܘܐ ܒܝܬ ܩܝܛܐ؟ ܡܬܚܐ ܕܚܕ ܝܪܚܐ. ܡܬܚܐ ܕܚܕ ܝܪܚܐ. ܡܬܚܐ ܕܚܕ ܝܪܚܐ ܗܘܐ ܬܡܐ. ܐܝ، ܟܡܐ ܙܒܢܐ ܥܒܪ ܒܒܝܬ ܩܝܛܐ ܗܘ؟ ܗܘܐ ܠܗ ܓܘ ܕܐܘܐ ܒܝܬ ܩܝܛܐ. ܕܘܪܫܐ ܕܝܗ ܐܝܐ ܝܠܗ. ܐܝܐ ܕܘܪܫܐ. ܐܟܐ ܚܕܐ ܓܗܐ ܬܡܠܢ ܠܗ ܚܕ ܫܪܚܬܐ ܝܗܘܐ. ܐܟܐ ܡܢܝ ܐܝܬܘܗܝ ܗܘܐ ܕܦܪܡ ܗܘ ܟܐ ܦܠܚ؟ ܗܘ ܐܝܬܘܗܝ ܡܚܪܐ ܘܦܠܚ ܚܕ ܡܢ ܡܚܬܒ̈ܐ ܕܩܛܢܐ ܒܡܕܝܢܬܐ ܕܒܓܕܕ. ܡܢܝ ܐܡܪ ܠܒܪܗ ܕܦܪܡ؟ ܡܢܝ ܐܡܪ ܠܒܪܗ ܕܦܪܡ؟ ܡܢܝ ܡܬܚܙܐ ܠܟ ܐܢ ܕܢܙܠ ܢܥܒܪ ܝܪܚܐ ܒܕܘܟܬܐ ܕܠܐ ܣܢܝܩܝܢ ܥܠ ܡܦܝܚܢܝܬܐ؟ ܠܐ ܝܢܐ ܒܝܬ ܩܝܛܐ ܐܙܠ، ܒܝܬ ܩܝܛܐ ܫܩܠܒܐ، مصيف ܫܩܠܒܐ. ܡܢܝ ܚܙܐ ܬܡܢ؟ ܚܙܐ ܫܫܠܬܐ ܕܛܘܪ̈ܐ ܪܡܐ ܡܚܠܠܝܢ ܒܬܠܓܐ. ܟܡܐ ܙܒܢܐ ܥܒܪ ܒܒܝܬ ܩܝܛܐ ܗܘ؟ ܟܡܐ ܙܒܢܐ ܗܘܐ ܠܗ ܓܘ ܕܐܘܐ ܒܝܬ ܩܝܛܐ؟ ܡܬܚܐ ܕܚܕ ܝܪܚܐ. ܘܐܕܝܐ ܩܡ ܦܪܩܚ ܠܗ ܟܬܒܐ ܕܣܕܪܐ ܪܒܝܥܝܐ. ܘܡܪܝ ܝܘܡܢܬܐ ܟܠܝܟܘܢ ܚܙܚ ܠܘܟܘܢ ܗܘܝܬܘܢ ܣܝܩܐ ܠܣܕܪܐ ܚܡܝܫܝܐ، ܦܠܛܝܬܘܢ ܢܣܝܚ̈ܐ ܘܐܙܠܝܬܘܢ ܠܣܕܪܐ ܚܡܝܫܝܐ.